କାଏଁ ବୁଝଲି ବାତେ? ବନେ ହେଲା ନା। ହାଏ ଫ୍ରେଣ୍ଡସ୍, ସବକେ ମୋର୍ ନମସ୍କାର, ଜୟ ମା ସୁନାଦେଇ। ଆପଣମାନେ କେନ୍ତା ଅଛ? ମୁଇଁ ବି ଭଲ୍ ଅଛେଁ। ତ ଆଜିକା ଆମର୍ ଭିଡିଓ ଏନ୍ତା ଗୁଟେ ବ୍ଲଗ୍ ହେବାକେ ଯାଉଛେ, ଯେନ୍ କି ଢେଲ୍ ଚୁରୁ କହସନ୍। ଆଜି ଆମର୍ ଚୁରୁ ଦିଆ ହେବା। ତ ଚାଲ ଦେଖମା ଭିଡିଓକେ, କେନ୍ ପ୍ରକାର ସ୍ଥିତିରେ ହେବା ଯେ ଆମର୍ ଯାତ୍ରା ଟିକେ ଦେଖି ଯାଉଁ। ଚାଲ ବୁଲି ଯିମା ଟିକେ। ଇଟା ନଡ଼ିଆ ଛିଲା ଛୁଲି ଚାଲଲା, ଆମେ ପହଞ୍ଚି ଗଲୁ ଯେନ୍ ପାଖେ। ଇଟା ଝାକର ବୁଢ଼ା ଇନ ବସିଛନ୍। ଆଉ ଇଟା ସବୁ ଚଉଲ୍ ଚୁଲା ସବୁ ଇଟା ଅଛେ। ଇଟା ଇଲାଗି ଆମର୍ ପୂଜା ପାଠ ହେସି ଇଠାନେ। ଆମର୍ ଇଠାନେ ଯାତ୍ରା ହେସି। ଏତେ ଜମିନ୍ର ସବୁ ଲୋକ୍ ଇଲାଗି ଆସନ୍ ଯେ ଆଜକାଲ୍ ଲୋକ୍ ଟିକେ ନାଇଁ ଆସବାର୍, କେତେ ଲୋକ୍ ରାନ୍ଧବାକେ ଭିଡ଼ିଛନ୍, ପଛେ ଆସବେ ଦର୍ଶନ କଲା ବେଲେ। ଇ ଗଛ୍ ପାଖେ ଇଟା ଇଲାଗି ଦେବୀ ପୂଜା ପାଠ ଇଲାଗି ହେସି। ପ୍ରତ୍ୟେକ କିସାନ ମାନେ ଆସବେ, ସବ୍ ଆସବାର୍ ଲାଗି ହଉଛନ୍। ଏଟା ଦେଖନ୍, ଆପଣମାନେ ଦେଖି ବି ପାରୁଥିବେ, ଏନ୍ତା ହି ପ୍ରକାରରେ ଜମିନ୍ ଲାଗିଛେ ସବୁ ହି ଆଡ଼କେ ଚାରି ବେରା ଟିକେ। ମୁଇଁ ଦେଖୁଛେ ଆପଣକେ। ଇ ଆଡ଼କେ ଯେନ୍ ରାସ୍ତାରେ ଦେଇକରି ଆସୁଛେ, ସେଟା ଟିକେ ଟିକେ ଜାନି ନି ହେବାର୍। ମୁଇଁ ଆପଣକେ ଜୁମ୍ କରି କରି ଦେଖେଇ ଦଉଛେଁ। ଇଟା ଆମର୍ ଗହଟିଆ ବୁଢ଼ା ଆସୁଛେ ଇଆଡ଼ୁ, ଧାନ୍ କି କାଣା ଗୁଟେ ଆନୁଛେ। ତ ଦେଖମା କେନ୍ ପ୍ରକାରରେ ଆସୁଛନ୍। ଇଆଡ଼େ ଝାକର ଆଜ୍ଞା ବି ଇଆଡ଼କେ ଲାଇନ୍ ତାକର୍ ସ୍ଥିତି କାମ ଲାଗି ପଡ଼ଲେନେ। ଇଆଡ଼େ ଗହଟିଆ ଧାନ୍ ଧରିକରି ଭାଗି ଆସଲା, ପହଞ୍ଚି ଗଲା ଏବେକା। ହଏ, ଇସନ୍ ପହଞ୍ଚି ଆସଲା ନା, ଇସନ୍ ଚାଲବା ଯାତ୍ରା ଆୟୋଜନ ହେବାର, ଲୋକ୍ ମାନେ ବି ଆସୁଛନ୍। ଜୁହାର, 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 ଜୁହାର। ସବୁ ଗଲେ ଆର୍ ତ ହେବାର ପତଲା ଦିଶୁଛି ଆର୍। ଫେର୍ ଆସୁ, ଫେର୍ କରୁ, ମହା ମସ୍ତ ହେଇଛି। ଜୁହାର, ଜୁହାର, ଜୁହାର। କାଦୋ ଲାଗି ପାଖେ ମୁଁ। ଧୁଇ ଦିନୁ। ଆନଲୁ ତ ଭାତ? କେନ୍ତାଟେ ଯେ? ହଁ। ହଁ, ନେ ତାକେ ହଏ, ଠକଲେ ଦେ ବିଶ୍ୱାସ କରବ। ହଏ, କାଏ? ଦେଶୀଟା ଦେଲେ ସିନା ଖାଇବି ବୋଲସି। ତରକାରୀଟା ମାନେ ଦୋଷ ବୋଲସି। କାଏଁ ବୁଝଲି ବାତେ? ଦନେ ହେଲା ନା। आर दिन करो महाप्रभु, आज नहीं सके, आज अब तब। हाँ, हाँ, उठा, उठा। उठा। ते हर के मुई दाहित गार उनका काटी तकान बड़ी खेले। सबके देखता लोग, से जानता नहीं। ନଡ଼ିଆ ତୁପ ଦେଲା ନୋ। ନଡ଼ିଆ ଗୋଟେ ଚମଚ ଆସ। ଦିଅ, ପୁରା, ପୁରା ଏଇଟା ଦିଅ, ନଡ଼ିଆ ଗୋଟେ ପୋଡ଼ି ଦିଅ। ସାଦା ଭଳିଆ ଗୋଟେ କରବାଟା। ତାର ନିୟମଟା ନି କଲେ ତ ନି ମିଲବା। ହଁ, ପୋଡ଼ି ଦିଅ। କୁଇ ଗୋଟେ କିନେ, କେ ଗଞ୍ଜା ଗୋଟେ କିନେ, କେଁ। ଅଙ୍ଗରା ଖାନା ହୁମ୍ ଖଣ୍ଡ ଦେବା କାଜେ। ଅଙ୍ଗରା ଖାନା ଆନ। ଅଙ୍ଗରା ଟିକେ ଆନ ହୋ। ସେଟା ନଡ଼ିଆ ବୁଝେ। ହଁ, ଚଲବାନ, ଚଲବାନ। ଆଚ୍ଛା, ଇଟା ପୂଜା କୁକୁଡ଼ି କେ। କୁକୁଡ଼ି କେ ଆରି ପୂଜା ଦିଅ। କୁକୁଡ଼ି କେ ପଛେ ଦେଇଦେବ, କୁକୁଡ଼ି କେ। କେନ୍ ଖାଇଛି, କେନ୍ ନାଇଁ, କେନ୍ ଖାଇଛି, କେନ୍ ନାଇଁ ଖାଏ, ହେଥିର୍ ଲାଗି। ନାଇଁ, ନଡ଼ିଆ ଫୁଟାଲ ଇଛନ୍, ହେଟା ପୂଜା ନାଇଁ। ପଛେ କୁକୁଡ଼ା ଠୁକାବ। ଇଏ ପୂଜବ। ଗୋଟେ ଖସେଇ ରଖି। ଗୋଟେ କିଏ ନାଇଁ। ଇଟା ଦିଅ, ପୂଜା ପରେ କୁକୁଡ଼ା ପୂଜବ। ହଁ, ଦେ, ପୂଜି ଦିଅ। ପୁରା ବି ନି ଖାସ୍ କି। ହଇ। ନାଇଁ ଖିଆ ତ। ଧୋଇ ଦିଅ। ଆର୍ ବଢ଼େଇ ନା। ହଏ, ହଏ। ଦେବତା ମୋର୍ ବାଟେ ତିଆର ମୋର୍ ଦୁଃଖ। ହେଁ? ଦେବତା ମୋର୍ ଆନେ। ଦେବତା କହେବା ନି। ଟେକର ଦି ମୁଠା ଦେ, ହାତ ଯୋଡ଼ିକେ ପତାଲି। ହଏ। ମହାପୁରୁ ବୋଲବା ସବୁ କିଛି ଜାନୁ। ହଏ। ଏଟା କରବୁ, ଢେର କରି ଚାଲବୁ ଏଟା। ମହାପୁରୁ ବୋଲୁ। ଜାଗର ଲୋକେ। ନାଇଁ, ଗାଁ ହଲେ, ଇଏ ହଲେ ସେ କୁକୁଡ଼ା କୁକୁଡ଼ି ଅଛି ନାଇଁ ଗୋଟେ? ହଁ, ହେତି ଗୋଟେ ଦେବ। ଭାଇ, ଗୋଟେ କରି। ଦୁଇଟା ମାର। ଗୋଟେ କର। ଗୋଟେ ଦିଅ। ଭାଇ, ଗୋଟେ। ଗୋଟେ ରହୁ ପରା। ଗୋଟେ। ଅଛି, ଯା, ଆନ ନ। ହେନ୍ତି ତ ମରି ଯାଇଥିବ କି? ହେଲେ ଚପଲ ନାଇଁ ପିନ୍ଧବାର ନାଇଁ। ତୁଇ ତ ଫାନ୍ଦୁ, କେନ୍ ଫାନ୍ଦୁ ବାପା। ତିନ୍ ମୁଠା ଦିଅ, ଖାଉନ୍ ଟିକେ। ଆର୍ ଦି ମୁଠା ଦିଅ। ଉଲ୍ଟା ଦେବି କା? ନି ବହଲେ ଭୁଲ ଦିଅ। ଗାଇଟା, ଗାଇଟା। ହଁ, ହଁ। ଜରି ତିନି। ପଛେ ଜରି। ପୂଜା ପୂଜି କରି। ଜୁଏକେ ଲିଭେଇ ଦିଅ ନାଇଁ ଛୋ। ଏ ଦେଖୁ। ସବୁକେ ବାନ୍ଦି ମାନକେ ଦି ଦେଲା, ପୂର୍ବାପତି, ପୂର୍ବାପତି। कुछ नाम है भाई। ଚାଲନ୍ ଦେଖ, ଜଲଦି ଜଲଦି ବନା ହେନେ।